ເກີດເຫດຊັອກ ມີຄົນໝົດສະຕິພາຍໃນຖ້ຳທີ່ເມືອງລ່ອງແຈ້ງ ຫຼັງຂາດອາກາດຫາຍໃຈ ຈຳເປັນຕ້ອງໃຊ້ເຮລິຄອບເຕີຂອງທາງການ ຮັບໂຕສົ່ງຕົງສູ່ໂຮງໝໍໃຫຍ່ໃນນະຄອນຫຼວງວຽງຈັນ. Time to share. ສຳຜັດການເດີນທາງແບບໃໝ່ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືພາບປາກົດໃນສື່ຂອງລາວໃນປັດຈຸບັນ, ກໍຄືມັນມີໜຶ່ງຄົນທີ່ວ່າຊັອກໝົດສະຕິພາຍໃນຖ້ຳທີ່ເມືອງລ່ອງແຈ້ງ ແຂວງໄຊສົມບູນ ຫຼັງຈາກທີ່ວ່າເຂົ້າໄປຊ່ວຍເຫຼືອອີກສອງຄົນທີ່ວ່າຍັງຕິດຖ້ຳ, ເຊິ່ງຈຳເປັນເນາະ ຕ້ອງໄດ້ໃຊ້ເຮລິຄອບເຕີຂອງທາງການ ກໍຄືຮັບໂຕຈາກໄຊສົມບູນ ສົ່ງຕົງມາທີ່ໂຮງໝໍໃຫຍ່ ກໍຄື 150 ຕຽງ ໃນນະຄອນຫຼວງວຽງຈັນຢ່າງຮີບດ່ວນ. ອີງຕາມການລາຍງານຂອງແຟນເພຈທີມຄົ້ນຫາໃຕ້ນ້ຳນາກນ້ອຍ 1627 ໃນເວລາ 17 ໂມງກັບ 58 ນາທີ ຂອງວັນທີ 3 ເດືອນ 6 ປີ 2026 ໃຫ້ຮູ້ວ່າ ໄດ້ເກີດເຫດຄົນໝົດສະຕິພາຍໃນຖ້ຳທີ່ເມືອງລ່ອງແຈ້ງ ໃນຂະນະທີ່ກຳລັງຄົ້ນຫາຜູ້ສູນຫາຍອີກສອງຄົນທີ່ຍັງເຫຼືອຈາກການຕິດຖ້ຳ, ເຊິ່ງທີມຄົ້ນຫາໃຕ້ນ້ຳນາກນ້ອຍໄດ້ໃຊ້ເຮລິຄອບເຕີຂອງທາງການຂອງ ສປປ ລາວ ໄປຮັບຄົນເຈັບສຸກເສີນ ຊື່ທ້າວ ພາລີ ອາຍຸ 35 ປີ ເປັນປະຊາຊົນບ້ານລ່ອງແຈ້ງ ເມືອງລ່ອງແຈ້ງ ແຂວງໄຊສົມບູນ. ເຊິ່ງເຫດມັນເກີດຂຶ້ນເນື່ອງຈາກວ່າທ້າວ ພາລີ ກໍຄືໜຶ່ງໃນທີມຄົ້ນຫາໃນຖ້ຳທີ່ໄດ້ເຂົ້າໄປສຳຫຼວດ, ແຕ່ວ່າໃນເວລານັ້ນມັນໄດ້ເກີດແຜ່ນດິນໄຫວຫ່າງຈາກຈຸດທີ່ວ່າປະຕິບັດພາລະກິດໄປທາງທິດເໜືອປະມານ 200 ກິໂລແມັດເທົ່ານັ້ນ, ເປັນເຫດໃຫ້ດິນບໍລິເວນປາກຖ້ຳກໍມີການເຈື່ອນລົງມາປິດປາກຖ້ຳບາງສ່ວນ, ສົ່ງຜົນໃຫ້ອາກາດດ້ານໃນບໍ່ຖ່າຍເທ ແລະກະຖ່າຍເທບໍ່ສະດວກ ແລະກະສົ່ງຜົນໃຫ້ຄົນດ້ານໃນ ກໍຄືຫາຍໃຈຝືດ ຫາຍໃຈລຳບາກ ແລະກະຂາດອາກາດຫາຍໃຈໃນເວລາຕໍ່ມາ. ພາບທີ່ເຫັນກໍຄືທ້າວ ພາລີ ໝົດສະຕິໃນການປະຕິບັດໜ້າທີ່. ໂຊກຍັງດີທີ່ວ່າມີທີມງານທີ່ວ່າເຂົ້າໄປດ້ວຍກັນ ເຫັນເຫດການພໍດີ ແລະກະຟ້າວໃຫ້ການຊ່ວຍເຫຼືອທັນທີ, ພ້ອມທັງປະສານຫາເຈົ້າໜ້າທີ່ຢູ່ໜ້າຖ້ຳ ກໍຄືຢູ່ນອກຖ້ຳ ແລະກະແຈ້ງກູ້ໄພມາປະຖົມພະຍາບານເບື້ອງຕົ້ນໂດຍດ່ວນ. ຫຼັງຈາກນັ້ນກໍໄດ້ໃຊ້ເຮລິຄອບເຕີຂອງທາງການຂອງ ສປປ ລາວ ສົ່ງໂຕມາທີ່ນະຄອນຫຼວງວຽງຈັນ ກໍຄືມາລົງທີ່ສະໜາມບິນສາກົນວັດໄຕ ແລະກະສົ່ງຕໍ່ໄປຍັງໂຮງໝໍ 150 ຕຽງເປັນທີ່ຮຽບຮ້ອຍ. ສ່ວນອາການຂອງຜູ້ໝົດສະຕິແມ່ນຍັງບໍ່ມີການອັບເດດອອກມາເທື່ອ. ຖ້າວ່າມີຄວາມຄືບໜ້າກ່ຽວກັບເລື່ອງນີ້ ທາງລາຍການຂອງພວກເຮົາຈະມີການອັບເດດໃຫ້ທ່ານຜູ້ຊົມໄດ້ຮັບຊາບນຳກັນໃນລຳດັບຖັດໄປເນາະ. ອັນນີ້ກໍຄືເຫດການທີ່ວ່າເກີດຂຶ້ນ. ຫຼາຍຄົນໜ້າຈະໄດ້ເຫັນພາບແລ້ວ ເພາະວ່າປາກົດໃນໂຊຊຽວຂອງລາວໃນປັດຈຸບັນຄ່ອນຂ້າງທີ່ຈະຫຼາຍ. ຫຼາຍຄົນເຫັນກໍຕົກໃຈ ຄິດວ່າເປັນກູ້ໄພໄທ, ແຕ່ວ່າທັງນີ້ທັງນັ້ນ ທຸກຄົນມີຄວາມສຳຄັນເທົ່າກັນເນາະ ໃນການປະຕິບັດໜ້າທີ່. ດຽວເຮົາຈະໃຫ້ທ່ານຜູ້ຊົມໄດ້ຟັງຫົວໜ້າທີມກູ້ໄພຂອງປະເທດໄທ ທີ່ວ່າປັກຫຼັກຢູ່ທີ່ຖ້ຳຢູ່ເມືອງລ່ອງແຈ້ງຂອງແຂວງໄຊສົມບູນ ໄດ້ອະທິບາຍສູ່ຟັງ. ครับผม อัปเดตสถานการณ์นะครับ จากข่าวทั่วๆไปในตอนนี้ที่มีการตีข่าวประโคมข่าวจับต้นชนปลายไม่ถูกนะครับ ในเรื่องของงานที่หน้าถ้ำนะครับ ที่ว่าหินพังนะครับ จริงๆมันไม่ใช่นะครับ มีคนไปประโคมข่าวว่าที่เนี่ย ที่ถ้ำเนี่ย หินในโถงถ้ำพังลงมาทับคนที่ปฏิบัติงาน ยืนยันไม่เป็นความจริงนะครับ มันเป็นสองเหตุการณ์อย่างนี้ครับ เหตุการณ์แรกนะครับ น้องในพื้นที่ที่มาช่วยงาน มาช่วยภารกิจเนี่ย เข้าไปวางระบบการสูบน้ำและลำเลียงถังอากาศนะครับ พักผ่อนไม่เพียงพอนะครับ แล้วก็อากาศในพื้นที่ดังกล่าวเนี่ยอาจจะมีปัญหานะครับ ซึ่งเรายังไม่วิเคราะห์ ต้องรอผลจากทางการแพทย์ก่อนนะครับ เขาแค่พักผ่อนไม่เพียงพอ แล้วก็มีอาการเหนื่อยอ่อนเพลียนะครับ ตอนนี้ส่งลำเลียงไปรักษาที่นครหลวงเวียงจันทน์ โดยลำเลียงทาง ฮ.นะครับ ซึ่งก็ถือว่าได้รับการสนับสนุนและช่วยเหลือจากทางภาครัฐได้ดีมากนะครับ แล้วก็ในเหตุการณ์ที่สองนะครับ ทีมเรานี่แหละนะครับ เข้าไปวางระบบปั๊มน้ำเหมือนเดิมนะครับ ได้ยินเสียงแครกลงมานะครับ เป็นเสียงหินขนาดใหญ่นะครับ เคลื่อนตัว มันเกิดจาก aftershock นะครับ มีเหตุแผ่นดินไหวห่างจากพื้นที่ปฏิบัติงาน 200 กิโลเมตรนะครับ คาดว่ามีผลเกี่ยวเนื่องกันนะครับ และอยู่ในไทม์ไลน์ช่วงเวลาเดียวกัน ตอนนั้นมีคนที่ไปปล่อยข่าวว่ามีเหตุการณ์หินหล่นทับคนในถ้ำ ไม่เป็นความจริง ยืนยันนะครับ เสพข่าวแต่พอดี ยืนยันที่ตรงนี้เท่านั้น แล้วก็ทางเราเนี่ยโชคดีที่มีการประเมินจากนักธรณีวิทยา แล้วก็ได้เชิญนักธรณีวิทยามาปฏิบัติงานร่วมด้วยนะครับ ไปประเมินแล้วนะครับ ถามว่าเสี่ยงไหม ก็ยังเสี่ยง จัดการได้ไหม จัดการได้นะครับ ยังคงดำเนินแผนภารกิจในการช่วยเหลือต่อไป ไม่ถอยนะครับ ลุยกันเหมือนเดิมนะครับ ยืนยันนะครับ เสพข่าว ໃຫ້ຖືກນະຄັບ. ຄົນທີ່ເອົາຂ່າວໄປບິດເບືອນກໍລະມັດລະວັງນະຄັບ ຢ່າໃຫ້ມັນເກີດຜົນກະທົບ. ຄົນທຳງານທີ່ໜ້າງານ ເຂົາສູ້ ເຂົາລຸຍ ເຂົາໄມ່ຖອຍນະຄັບ ແລະ ຄວາມຮ່ວມມືແບບບູລະນາການຈາກທຸກຝ່າຍຍັງຄົງເດີນໜ້າຕໍ່. ຢືນຢັນແຜນພາລະກິດຄົ້ນຫາອີກສອງລາຍຍັງດຳເນີນການຕໍ່ນະຄັບ ຍັງໄມ່ມີອະໄລປ່ຽນແປງ. No one left behind ພວກເຮົາຈະໄມ່ຖິ້ມໃຜໄວ້ຂ້າງຫຼັງ ຄັບຜົມ. ແລະ ທີ່ຜ່ານໄປກໍຄືຈາກຫົວໜ້າທີມຂອງທີມກູ້ໄພຂອງໄທເນາະ ທີ່ວ່າໄດ້ອອກມາອະທິບາຍເພີ່ມເຕີມ ເພາະວ່າຕອນນີ້ມັນມີຂ່າວບິດເບືອນຄ່ອນຂ້າງທີ່ຈະຫຼາຍເນາະ. ສະນັ້ນ ໃນການກົດຕິດຕາມຂ່າວ ຫຼືວ່າການຮັບຂໍ້ມູນຈາກແຫຼ່ງຂ່າວນີ້ ກໍຕ້ອງໄດ້ເຊັກໃຫ້ດີວ່າມີຄວາມໜ້າເຊື່ອຖື ແລະກະເຊື່ອຖືໄດ້ຫຼືບໍ່ເນາະ. ເພາະວ່າເຮົາເອງກະເປັນຫ່ວງເລື່ອງຂອງການເສບຂ່າວທີ່ມັນບໍ່ມີມູນຄວາມຈິງ ຈະເຮັດໃຫ້ມັນເກີດຄວາມເຂົ້າໃຈທີ່ຄາດເຄື່ອນ ແລະກະໄດ້ຮັບຂ່າວສານທີ່ມັນບໍ່ຖືກຕ້ອງ. ສະນັ້ນ ຄວນເລືອກແຫຼ່ງຂ່າວທີ່ມັນໜ້າເຊື່ອຖື ແລະກະທາງລາຍການຂອງເຮົາກະເປັນອີກໜຶ່ງລາຍການທີ່ພະຍາຍາມເຊັກຂໍ້ມູນຈາກກູ້ໄພຕົວຈິງ ຫຼືວ່າຈາກແຫຼ່ງຂ່າວທີ່ມັນເຊື່ອຖືໄດ້ ເພື່ອມານຳສະເໜີຕໍ່ໃຫ້ທ່ານຜູ້ຊົມໄດ້ຮັບຊາບຮັບຟັງນຳກັນ. ສຳລັບເຄສນີ້ຄົງອາການໜັກສົມຄວນ ເພາະວ່າເນື່ອງຈາກຕ້ອງບິນຕົງຈາກໄຊສົມບູນມາທີ່ນະຄອນຫຼວງວຽງຈັນ ກໍເປັນໂຮງໝໍໃຫຍ່ ກໍຄື 150 ຕຽງ ຢູ່ໃກ້ເຮືອນຂອງຂ້າພະເຈົ້າ ແລະກະໃກ້ສະຕູດິໂອ Time to Share ໃນປັດຈຸບັນ ກໍຄືໜ້າຈະໜັກສົມຄວນ. ຄັນບໍ່ໜັກໜ້າຈະບໍ່ມານີ້ເນາະ ໜ້າຈະໄປໂຮງໝໍແຖວໄຊສົມບູນເນາະ. ດ້ວຍຄວາມເປັນປະຊາຊົນໃນທ້ອງຖິ່ນ ບໍ່ມີປະສົບການຫຼາຍ ແລະກະຂາດທັກສະໃນການປະຕິບັດງານ ໂດຍສະເພາະເລື່ອງຂອງການກູ້ໄພໃນຖ້ຳ ຈຶ່ງເກີດຄວາມອັນຕະລາຍໃນເລື່ອງຂອງການປະຕິບັດງານ ຕົວຢ່າງຄືການຂາດອາກາດຫາຍໃຈທີ່ວ່າເກີດຂຶ້ນ. ທີ່ຈິງຢູ່ເບື້ອງຫຼັງກໍມີຄົນລາວເຮັດວຽກນຳຈຳນວນຫຼາຍ ແຕ່ວ່າບໍ່ຄ່ອຍມີພາບປາກົດໃນສື່ປານໃດເນາະ. ທີ່ຈິງກໍຍັງມີອີກບັກຫຼາຍໆຄົນທີ່ວ່າເຮັດວຽກທັງໜ້າຖ້ຳທັງໃນຖ້ຳ ກໍມີຫຼາຍຄົນ ແຕ່ວ່າບໍ່ໄດ້ອອກສື່ ບໍ່ໄດ້ອອກສຽງ ກໍເລີຍວ່າບໍ່ມີຄົນຮັບຮູ້. ທາງລາຍການຂອງພວກເຮົາຂໍສົ່ງກຳລັງໃຈໃຫ້ທຸກຄົນ ທັງເບື້ອງໜ້າ ແລະ ເບື້ອງຫຼັງໃນການປະຕິບັດໜ້າທີ່ ທັງຄົນລາວ ແລະ ກໍຄົນໄທ ແລະ ກໍຊາດອື່ນໆ. ຖ້າວ່າທ່ານໃດທີ່ວ່າຢູ່ພາກສະໜາມເນາະ ຫຼືວ່າຢູ່ໜ້າຖ້ຳຫັ້ນ ຖ້າວ່າຕ້ອງການໃຫ້ທີມງານຂອງເຮົາຊ່ວຍໃນເລື່ອງຂອງການປະຊາສຳພັນ ຫຼືວ່າຊ່ວຍປະກາດຫຍັງຕ່າງໆ ສາມາດຕິດຕໍ່ໄດ້ 24 ຊົ່ວໂມງ ເຊິ່ງວ່າບໍ່ມີຄ່າໃຊ້ຈ່າຍເນາະ. ທາງລາຍການຂອງເຮົາຍິນດີທີ່ຈະຊ່ວຍ ສຳລັບທ່ານໃດທີ່ວ່າຕ້ອງການຄວາມຊ່ວຍເຫຼືອໃນເລື່ອງຂອງການປະຊາສຳພັນ ປະກາດຫຍັງຕ່າງໆເນາະ ສາມາດຕິດຕໍ່ທາງລາຍການຂອງເຮົາໄດ້ຕະຫຼອດ 24 ຊົ່ວໂມງ. ແລະ ບັດນີ້ເຮົາຈະປະມວນພາບທີ່ເກີດຂຶ້ນຄ່າວໆໃນມື້ນີ້ໃຫ້ທ່ານຜູ້ຊົມໄດ້ເບິ່ງນຳກັນເນາະ. ດຽວໄປເບິ່ງນຳກັນເລີຍ. ເປັນຄືນັກການທູດປະຊາຊົນທີ່ຕາງໜ້າໃຫ້ສອງຊາດຂອງເຮົາຮ່ວມກັນ ເຮັດໃຫ້ມີຄວາມຜູກພັນແໜ້ນແຟ້ນໃນອະນາຄົດເບື້ອງໜ້າ. ຫວັງວ່າໂອກາດຕໍ່ໄປ ພວກເຮົາຈະໄດ້ພ້ອມກັນມາຂຶ້ນພູເບ້ຍ ມາທ່ອງທ່ຽວພູຫົວໂລ້ນ ມາຂຶ້ນພູເບ້ຍທີ່ສວຍງາມ. ບໍ່ແມ່ນແລ້ວງານ ປານທີ່ມາເຫັນ ແຈ້ງມາ ຄັບ ຂ້າພະເຈົ້າຊິຍິນດີຕ້ອນຮັບ ມາທ່ອງທ່ຽວພາຍຫຼັງ. ມາທ່ຽວແນ່ນອນ ແນ່ນອນຄັບ ມາທ່ຽວແນ່ນອນ. ຂອບໃຈຫຼາຍໆ ໂອເຄຄັບ ໄປຄັບ ຂອບຄຸນຄັບ. ແມ່ນເນາະ ປ້ອມເນາະ. ຄັບ. ໂອ້ ມາຄົນດຽວເລີຍ. ໂອ້ຍ ແປກແລ້ວປ້ອມ. ອັນນີ້ ໜ້າມືດ ໜ້າມືດ ເຮັດແນວກິນມາຝາກ. ເມື່ອຍບໍ່? ໂອ້ ມັນກໍຫຼໍ່ກວ່າຕອນຢູ່ໃນຖ້ຳນະ. ຫຼໍ່ກວ່າຕອນຢູ່ໃນຖ້ຳວະ. ອັນ ເຮັດຫຍັງມາສູ່ກິນມື້ນີ້? ແປງ ເລືອດແປງ. ອັນ ພໍ້ກັນມື້ວານເພິ່ນວ່າຊິເຮັດເລືອດແປງມາສູ່ກິນ ມື້ນີ້ເພິ່ນເຮັດມາເລີຍ. ໂອ້ ໃຈຮັກອີ່ຫຼີ. ເລັ່ງມາເບິ່ງ ກິນເຂົ້າໄປ. ຄືໜ້າໃສແທ້ວະ ນ້ຳມັນໝົດວ່າຕິ. ຂຶ້ນເຂົາມາ ຂຶ້ນເຂົາມາ ລົດນ້ຳມັນໝົດ ແຕ່ຍ່າງມາເອົາ ເຂົາສູງວ່າ ແນ່ນອນອີ່ຫຼີວ່າ. ມາກັນຈັກຄົນກະວ່າ ສີ່ຄົນ. ກໍບໍ່ແມ່ນທີມຕຸນທີ່ເຂົ້າໄປຫວາ ແມ່ນບໍ່? ເປັນອ້າຍລາວເດ້. ຮະ? ລຸຍກ່ອນ ແມ່ນບໍ່? ທ້າວເມືອໄດ້ຕິບເຂົ້າມາຝາກ ເຂົ້າ ໂອ້ ເຂົ້າກຳພີ່ນ້ອງເອີຍ. ຫອມໄໝວະ? ເຮົາຫິວເຂົ້າແລ້ວ ເຮົາຖ້າໂຕໄດ້ນີ້. ໂອ້ ໂອ້ ປີ້ງເປັດ. ອູ້ ແນ່ນອນວະ? ຮະ? ບໍ່ສຸກອີກ ຊິກິນຈັ່ງໃດ? ອັນນີ້ໂຕສຸກ ເພິ່ນມາຢ້ຽມປາກຖ້ຳເດ້. ອັນ ຊິມາອີກບໍ່ນີ້? ເຫັນຖ້ຳແລ້ວເປັນຈັ່ງໃດ? ຫຼອນບໍ່? ຮະ? ບໍ່ແລ້ວ ໄປເຮັດວຽກແນວອື່ນ ເພິ່ນວ່າມັນອັນຕະລາຍ. ບໍ່ມາແລ້ວ. ພີ່ນ້ອງປ້ອງປາຍເຂົາຖາມຂ່າວ ຖາມຂ່າວ ອອກມາແລ້ວກະຢ່າໄປສ່ຽງເຖາະ ກັບງານແບບເກົ່າ ປ່ຽນແນວໃໝ່ ກິນເຂົ້າເຮົາ. ໄປເຕີ ໄປກິນເຂົ້າ. ແຕ່ວ່າດຽວນະ ຄົນ ຫຼໍ່ຂະໜາດນີ້ເຈົ້ານີ້. ເອີ. ນອນຊື່. ແລະທີ່ຜ່ານໄປກໍຄືພາບທີ່ເຮົາປະມວນມາໃຫ້ເບິ່ງໃນມື້ນີ້ ກໍຄືຍັງບໍ່ມີຫຍັງຫຼາຍ ນອກຈາກເຫດການທີ່ວ່າໝົດສະຕິພາຍໃນຖ້ຳ ກໍຄືຍັງບໍ່ມີເຫດການຫຍັງ. ມື້ນີ້ກໍຄືຍັງບໍ່ມີຄວາມເຄື່ອນໄຫວ, ສ່ວນໃຫຍ່ກໍຈະເປັນການວາງແຜນ ແລະກະເລື່ອງຂອງການຕິດຕັ້ງອຸປະກອນຕ່າງໆ ເພາະວ່າຊ່ວງນີ້ກໍຖືວ່າຄ່ອນຂ້າງສ່ຽງ ເນື່ອງຈາກວ່າດິນມັນສະໄລ ແລະກະມີການຊຸດຕົວເຈື່ອນລົງມາປິດປາກຖ້ຳ ເນື່ອງຈາກວ່າເກີດແຜ່ນດິນໄຫວຫ່າງອອກໄປປະມານ 200 ກິໂລແມັດເທົ່ານັ້ນ ແລະກະຍັງມີຄວາມສ່ຽງທີ່ອາດຈະເກີດ aftershock ຕາມມາເນາະ. ສະນັ້ນທີມກູ້ໄພຈຶ່ງຊະລໍກ່ອນ ແລະກະມີການວາງແຜນກັນຢູ່ພາຍນອກຫຼາຍກວ່າສຳລັບມື້ນີ້. ແລະບັດນີ້ເຮົາຂໍຝາກໜ້ອຍໜຶ່ງເນາະ ສຳລັບທ່ານທີ່ວ່າຕິດຕາມລາຍການ ຢາກຈະມາທ່ຽວ ສປປ ລາວ ໃນປັດຈຸບັນ ເນື່ອງຈາກວ່າສະພາບອາກາດດີ ເລີ່ມຈະມີແຫຼ່ງທ່ອງທ່ຽວໃໝ່ໆເກີດຂຶ້ນ ກໍຄືພວກນ້ຳຕົກຕາດຫຍັງຕ່າງໆ ຕອນນີ້ກຳລັງສວຍງາມ ເລື່ອງຂອງສະພາບອາກາດກະສວຍງາມເນາະ. ສະນັ້ນທ່ານໃດທີ່ຢາກຈະເຂົ້າມາທ່ອງທ່ຽວໃນ ສປປ ລາວ ມາດ້ວຍຕົນເອງ ຫຼືວ່າມາດ້ວຍກຸ່ມທົວກໍແລ້ວແຕ່ ຄວນສຶກສາຂໍ້ມູນລ່ວງໜ້າ ແລະຄັນຢາກຮູ້ຂໍ້ມູນກ່ຽວກັບການທ່ອງທ່ຽວລາວ ເຮົາແນະນຳທີ່ເວັບໄຊ mikura.com ເນາະ ເຊິ່ງວ່າເປັນເວັບໄຊນ້ອງໃໝ່ທີ່ວ່າສະໜອງຂໍ້ມູນກ່ຽວກັບເລື່ອງຂອງການທ່ອງທ່ຽວ ສປປ ລາວ ໂດຍກົງ ເຊິ່ງທ່ານສາມາດທີ່ຈະເຂົ້າໄປເສີດຫາຂໍ້ມູນຕ່າງໆ ຜ່ານເວັບໄຊ mikura.com ຂອງເຮົາ ບໍ່ວ່າຈະເປັນຂໍ້ມູນສະຖານທີ່ທ່ອງທ່ຽວໃນ ສປປ ລາວ, ຂໍ້ມູນຮ້ານອາຫານຕ່າງໆ, ຂໍ້ມູນສະຖານທີ່ບ້ານພັກໂຮງແຮມ, ຂໍ້ມູນເລື່ອງຂອງການເຊົ່າລົດ, ຂໍ້ມູນເລື່ອງຂອງພະນັກງານນຳທ່ຽວເນາະ ເຊິ່ງວ່າທ່ານສາມາດສະໝັກເຂົ້າໄດ້ງ່າຍໆ ດ້ວຍອີເມວ ຫຼືວ່າໂຊຊຽວມີເດຍຂອງທ່ານກໍໄດ້ເຊັ່ນກັນ ເຊິ່ງວ່າເຮົາບໍລິການຟຣີ 100%. ຢ່າລືມເຂົ້າໄປສະໝັກທີ່ mikura.com. ສຳລັບທ່ານໃດທີ່ວ່າຍັງສະໝັກບໍ່ເປັນ ສາມາດທີ່ຈະກົດເບິ່ງລິງໃນຄອມເມັນຂອງເຮົາ ເຊິ່ງຈະແນະນຳວິທີການລົງທະບຽນສຳລັບ mikura.com ເນາະ ເຊິ່ງວ່າບໍລິການຟຣີ 100%. ແລະທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.